ယႃႈမိူဝ်း တီႈပိူၼ်ႈလူႇယူႇၼႆႉ ၺႃးၸိူင်ႉၼႆ။ တင်းပီပူၼ်ႉမႃးၼႆႉ ပိူၼ်ႈပတ်ႉၸူးတႄႉၵေႃႈ ပီၼႆႉတႄႉ ႁူႉၼမ်ၵၼ်ၵႃႈ ဢၢႆႈမူဢိူၺ်း မႂ်းႁူႉ။ ဢူၺ်း ၵဝ်ဝႃႈ ႁႅင်းလႄႈၸၢႆး တေၵိုတ်းၼမ်ၼႆ မႂ်းႁူႉတႃႇမႂ်း။ ဢူၺ်း ၶိုၼ်းမႃးပၼ်ႇၼႆမႃး။ ဢေႃႈ ဢၼ်ၼႆႉ ၵူၺ်းတိုၵ်ႉတိုၵ်ႉတၢင်ႇတၢင်ႇ တီႈၶီႇပုၼ်ႇမႃး ၵူၺ်းၼွၼ်း ၵူၺ်းၼွၼ်းမေႃႈ။ ၼႆႉၼႃႇ မႃး ဢဝ်သူ ၼႆႉၵေႃႈ တွင်းဝႆႉ ယႃႇမႃးလီၵၼ် မႂ်းႁူႉ။ ဢၼ်ၼႆႉ မႂ်းၶႂ်ႈဝႃႈႁိုဝ်ၼႆႉ ႁႃႉ မီးလႄႈ ဢၼ်ၼႆႉ ၵွင်ႁူႉ မႂ်းတွင်းဝႆႉ မႂ်းယႃႇပေမႃးယႃႉႁိူၼ်းၼွင်ႉၵဝ်ထႅင်ႈ။ မႂ်းဢမ်ႇႁူႉၼႆ ဝႃႈပဵၼ်ၼွင်ႉၵဝ် မႂ်းတွင်းဝႆႉ ယႃႇပေႁဵတ်းထႅင်ႈ။ ၼႆၵူၺ်း မႂ်းႁူႉ။ ဢလူဝ်း ၼႆႉမၢင်တႄႉၼႆမႃး ၵႄႈၸၢင်ႈၶလႃႇမႂ်း။ တူၺ်း ပေႃးဢမ်ႇဢီးလူဢီးတႄႉမႃး။ မၼ်းလူဝ်ႇၵျၢင်ႉႁႅင်းဝႆႉၼမ်ၼမ် လူဝ်ႇႁဵတ်းၼႆ ဢဝ်ႁဵတ်းၼႆ ႁဵတ်းၼႆ ယွင်ႈၼႆ ႁဵတ်းၼႆ ႁဵတ်းတဵမ်ပေႉ ပွင်ၼၼ်ႉၼႄႇ ႁႂ်ႈထုပ်ႉႁဵတ်းၼႆ ႁဵတ်းၼႆ တူၺ်း မၢင်ႁႅင်းလူင် ဝႃႈမၼ်းယႂ်ႇၵမ်းၼႆႉ တူၺ်း ၶႅၼ်းသဵဝ်ႈၶႂ်ႈပွင်ႇၼႃႇ ၶႂ်ႈဝႃႈႁိုဝ်ၵမ်းၼႆႉမႃး။ ဢၢႆႈ မၼ်းမႃးယဝ်ႉၼႆႉပီႈ။ ဢီႈသင်ဢၼ်ၼႆႉဢေႃႈ။ ႁိူဝ်ႉ ၼႆႉၵေႃႈ ဢီႈသင် ဢီႈသင်ဢေႃႈ။ ဢေႃႈ ၼႆႉမႂ်းၶႂ်ႈဝႃႈၵၼ်ၼႆႉႁႃႉ။ ၵိၼ်ၺႃးၵိၼ်တႃမိုဝ်းၵႂၢႆးလူင်ၼႆႉ ၼႆႉၵေႃႈ လူဝ်ႇ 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 ဢၢႆႈထၢင်ႇတေပေႉမၼ်းၵေႃႈဢမ်ႇပေႉဢေႈ။ သမ်ႉပႆတူဝ်လဵၵ်ႉလိူဝ်သေႁဝ်းၼႆႉ။ ၼွၼ်းၵျေႃႇၵိၼ်ၼေႃႇယဝ်ႉၼေႃႈပီႈၼေႃႈ မိူဝ်ႈလဵဝ်ၼႆႉ ဢၢႆႈမႅဝ်းၵေႃႈဢမ်ႇႁတ်းမႃးၼႆ။ မႂ်းယႃႇပေထၢင်ႇဝႃႈ ၵႃႈမႂ်းတေလီလၢႆပွၵ်ႈ ပွၵ်ႈၼႆႉတႄႉ မႂ်းတိုၼ်းလွတ်ႈ။ ဢေႃႈ မီးဢၼ်ၼႆႉၼႃႇ ၵေႃႈတေၼမ်မၢၵ်ႇလုင်းလူင်ၼႆႉတႄႉ တိုၼ်းဢၼ်လီ။ ဢူဝ်ႈ ႁၼ်ၼေႃႈ ၸူဝ်ႈပီႈသူမႃးၼႆႉ တူၺ်းလႄႈ မီးလွင်ႈႁင် ၶႅမ်ႉလႅပ်ႈၵူႈလွင်ႈ။ တၢႆလႃႈပီႈ။ ဢူဝ်ႈ ဢၼ်ၼႆႉ မႂ်းယၢမ်ႈၸႂ်ယႂ်ႇ ပီႈ မီးလႄႈၼႆႉ ၵူၼ်းၵေႃႉၼႆႉ မီးလႄႈ။ ဢၢႆႈၵေႃႈ ၵွႆငႅၼ်းၸွၼ်းဢဝ်ၵႂႃႇ ႁၼ်ၵူၼ်းဢိတ်းဢဝ် မႃးလႆႈလႅၼ်ႈၵႂႃႇၼႃႇၵေႃႈမႆႈ မႃးထၢင်ႇလႆႈလူၼ်ႉၼႃႇၵေႃႈမႆႈ။ ဢေႃႈ မႂ်းၶႂ်ႈၺႃးတီႈၼႆႈ။ ဢေႃႈ လူၺ်ႈ ၽြႃးလူင်ပဵၼ်ၸဝ်ႈ ၵွႆပွၵ်ႈၼႆႉတႄႉ။ ပဵၼ်တဝ်ႈတၢင်ႇတီႈဢဝ်လႃႈ။ ဢူဝ်ႈ မႂ်းၶႂ်ႈဝႃႈႁိုဝ်ၼႆ ယၢမ်ႈယၢမ်ႈ ပွၵ်ႈၼႆႉတႄႉ မႂ်းႁူႉ မႂ်းတေပၢႆႈ မီးလႄႈ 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 ၼႆႉတေႁူႉၵႃႈ မၼ်းပႆႇဢဝ်ၵွင်ႈပႆၾတ်းမၼ်းလူး ၼင်ပဵၼ်ယူႇ ၼႆႉ မႂ်းတေပၢႆႈ ၼႆႉ ပွၵ်ႈၼႆႉတႄႉ။ ၼႆႉၵေႃႈ ၵႅမ်ႈၵႅမ်ႈလႃႈမႃး ယၢင်ႇၼႆႉ။ ၵိၼ်တီႈလႂ်ယဝ်ႉ ပႆႇႁူႉယဝ်ႉ လွင်ႈလၢႆးတႆးႁဝ်းၼႆႉ။ လူဝ်ႇမၼ်းလႄႈ ဢၼ်ၼႆႉလႆႈၵႅမ်ႈၼႃႇ ပေႃးဢမ်ႇႁွင်ႉ ၵူၼ်းၵတ်ႉၶႅၼ်ႇလူင်မႃးတႄႉ။ တီႈတီႈ ႁႄႇလူဝ်ႇ ပဵၼ်ၽႂ်ၶႃႈၼႆႉ။ ဢေႃႈ လႆႈၶႃႈ မီးလွင်ႈႁင် လႆႈ လႆႈၶႃႈ။ ႁိူၺ်း သူသင်ၵေႃႈ ၶပ်ႉၶိုင် ႁဝ်းမီးၵၢၼ်ယဝ်ႉ မိူဝ်ႈလဵဝ်။ ဢလူဝ်း ၼၼ်ႉလႄႈ ၵေႃႈမႃးလႆႈလၢႆပွၵ်ႈ လႆႈႁူႉၵၼ်ၵႃႈ။ ဢီႈၵေႃႈ ပဵၼ် ဢေႃႈ မႃးၶႃႈ သြႃႇလူင်။